ເມຍເອີຍເມຍ ຈັ່ງວ່າເບຍລົງທາງນຳເອງ ເອົາຫຼິ້ນເບິ່ງໝູ່ເດັກນ້ອຍ ເຮີ້ຍ ເຮີ້ຍ ຊ້ຳ ບໍ່ເອົາບໍ່ຢູ່ ເຮີ້ຍ ເຮີ້ຍ ເມຍຫ້າວ ເມຍຫ້າວ ພີ່ນ້ອງ ເມຍຫ້າວ ເມຍຫ້າວແລ້ວ ເມຍຫ້າວ ອັນນີ້ເປັນທາງນອກມັນແບບໂຕນີ້ແຫຼະ ທາງນອກ ມັນເປັນສອງພາກ ຄືແບບວ່າຫ້ອງນອນຫ້ອງໜຶ່ງ ແລ້ວກະ ຫ້ອງນອນແບບນັ້ນ ທາງໜ້າກໍເປັນເກີຍອອກໄປເນາະ ມັນຊິອ້ອມແມ່ນເບິດນະ ທາງເກີຍເນາະ ເປັນເກີຍ ເປັນເກີຍເບິດ ເກີຍແມ່ນນັ່ງຫຼິ້ນ ນັ່ງຮົ່ມ ນັ່ງເຊົາບໍ່? ແມ່ນແຫຼະ ເອົາເນາະພີ່ນ້ອງເນາະ ມາພົບມາພໍ້ກັບບ່າວນິວອີກແລ້ວພີ່ນ້ອງເອີຍເນາະ ຢູ່ທີ່ຊ່ອງຢູທູບ ບ່າວນິວແຊນແນວເນາະພີ່ນ້ອງເນາະ ມາພົບມາພໍ້ກັບບ່າວນິວກໍຢູ່ປ່າຢູ່ດົງພີ່ນ້ອງເອີຍເນາະ ຍຸງກໍຢາກຫຼາຍແດ່ໜ້ອຍໜຶ່ງພີ່ນ້ອງເອີຍເນາະ ໂຕ ກຳລັງຮ້ອງເພງຢູ່ພີ່ນ້ອງເອີຍເນາະ ທາງພີ້ແຫຼະ ບ່າວນິວເຂົ້າມາກັບບ່າວລີພີ່ນ້ອງເອີຍເນາະ ຢູ່ທີ່ບ້ານເຮືອນຄົນປ່າພີ່ນ້ອງເອີຍເນາະ ດຽວພີ້ແຫຼະ ເພິ່ນຍັງຮ້ອງເພງຢູ່ພີ່ນ້ອງເອີຍເນາະ ຍຸງກໍຫຼາຍໆ ພີ່ນ້ອງເອີຍເນາະ ພີ່ນ້ອງເນາະ ບັດນີ້ກໍຂໍກາບທັກທາຍສະບາຍດີພໍ່ແມ່ພີ່ນ້ອງເດີເນາະ ເໝິດທຸກຄູ່ທຸກຄົນພີ່ນ້ອງເອີຍເນາະ ມື້ນີ້ບ່າວນິວກໍບໍ່ຄ່ອຍສະບາຍພີ່ນ້ອງເອີຍເນາະ ເປັນຫວັດ ສຽງກໍຢາກປ່ຽນໆ ແດ່ໜ້ອຍໜຶ່ງພີ່ນ້ອງເອີຍເນາະ ຍຸງກໍຢາກຫຼາຍແດ່ໜ້ອຍໜຶ່ງພີ່ນ້ອງເອີຍ ກັດແຂ້ງກັດຂາ ໃສ່ສົ້ງຂາສັ້ນມາພີ່ນ້ອງເອີຍເນາະ ພີ້ແຫຼະ ມາສີ່ໜຸ່ມພີ່ນ້ອງເອີຍ ມີບ່າວນິວ ບ່າວບຸນ ແລ້ວກໍລຸງໜວດພີ່ນ້ອງເອີຍເນາະ ແລ້ວກໍບ່າວລີພີ່ນ້ອງເອີຍເນາະ ບ່າວນິວກໍໄດ້ມາກັບບ່າວລີເພິ່ນເນາະພີ່ນ້ອງເນາະ ອາໄສລົດເພິ່ນມາມື້ນີ້ເນາະ ອ່ະ ໄປເບິ່ງເພິ່ນເນາະ ຄືວ່າໄດ້ຂ່າວວ່າຊິເຮັດເຮືອນບໍ່ພີ່ນ້ອງເນາະ ເພິ່ນຕັດໄມ້ມາເຮັດເຮືອນພີ່ນ້ອງເອີຍເນາະ ພີ່ນ້ອງເອີຍເນາະ ໄປ ໄປເບິ່ງໄປຊົມນຳກັນເດີພີ່ນ້ອງເດີເນາະ ພີ່ນ້ອງເນາະ ເຈົ້າ ສະບາຍດີເດີ ອ້າຍບຸນເດີ ໂດຍ ກີຕາລາວມັນຫ່າງແຮງດີເນາະ ດີດໄດ້ກໍຖືວ່າໂອເຄໄດ້ ເຍາະ ນ້ອງເອີຍ ສະບາຍດີເດີພໍ່ເດີເນາະ ຂັດຈັງຫວະບໍ່ໄດ້ອີກ. ພໍຢາກໂຍະຕາມພຸ້ນແຫຼະເນາະ ມ່ວນໆ ແຕ່ວ່າຕ້ອງຊື້ກີຕາໃໝ່ເນາະ ໂດຍ ຈັກປີໄດ້ກີຕາໂຕນີ້ ຈັກກໍຊື້ມາໄດ້ ສະບາຍດີເດີພໍ່ເດີເນາະ ໂດຍ 50 ພັນ ໂອ້ 50 ພັນບໍ່ນີ້ຮະ ກີຕາ 50 ພັນອັນນີ້ເນາະ ສະບາຍດີເດີ ດີເດີເນາະ ລຸງໜວດພີ່ນ້ອງເອີຍເນາະ ປະຕູ ເຈົ້ານັ່ງຫັ້ນກໍໄດ້ ໄປ ຫຍັບມາພີ້ໄປ ເຮົາມານັ່ງພີ້ ໃຫ້ລາວຫຼິ້ນເພງຫຍັງໃຫ້ຟັງນະ ຈັກຊິເພງຫຍັງ ຂ້ອຍຢ້ານຕິດລິຂະສິດ ບໍ່ ໄດ້ຢູ່ ໄອ້ ອັນມັນນີ້ ມັນເຄັ່ງໃຊ້ຜິດເລີຍຮ້ອງ ຫຼົງຮັກເມຍເຂົາໄດ້ບໍ່? ໄດ້ບໍ່ ຫຼົງຮັກເມຍເຂົາ ໄດ້ລັດເທິງລັດກາງບັດແຫຼະ ຢ່າມັນ ດີດບໍ່ໄດ້ເນາະ ດີດໄດ້ຢູ່ ມັນຫາກຮ້ອງບໍ່ໄດ້ ໃຫ້ບໍ່ດີຮ້ອງເອົາ ໄດ້ສອງສາມຄົນນີ້ແຫຼະ ໃຫ້ບໍ່ດີຮ້ອງ ເວົ້າອັນໃດກໍໄດ້ ມັນເຄັ່ງໃຊ້ຜິດແຫຼະເດ ເອົາ ລາວ ເຄັ່ງໃຊ້ຜິດແຫຼະ ບໍ່ ເພງຫຍັງພໍ່ຕູ້ຖະໜັດ ເພງລາວ ເພງຕົວໃດ? ເພງຫຍັງກໍໄດ້ຢູ່ ບໍ່ ເພງທີ່ເຮົາ ເພງມາໃນຂໍໄດ້ຈັກເພງໜຶ່ງທີ່ແບບມັນໂດ່ງໆດັງ ສາວແຫຼບ້ານນາບໍ່? ສາວແຫຼບ້ານນາ ແຕ່ວ່າລາວຮ້ອງບໍ່ຄັກປານໃດມື້ນີ້ ລາວບໍ່ຖະໜັດຫັ້ນນະ ແມ່ນ ລາວບໍ່ຈັກ ບໍ່ຖະໜັດ ເພງເຈົ້າຮ້ອງມື້ກັບເຮົາມື້ໃດ ມື້ກາງຄືນນະ ເພງລາວນະ ຈັກເພງຫຍັງເຮົາບໍ່ຈື່ ເຈົ້າລອງເບິ່ງ ລອງເບິ່ງ ປັບໄມ ເອົາໄມມາໃສ່ຄໍລະ ໃຫ້ລາວຈູນກ່ອນ ຈູນກ່ອນ ເນາະ 5 ໂມງແລ້ວ ເຂົ້າກໍຫິວບາດ. ຈູນກັນ ຍັງຈູນຢູ່ພີ່ນ້ອງເອີຍເນາະ. ບັດນີ້ກໍເຂົ້າມາຫາເພິ່ນຄັ້ງແລກພີ່ນ້ອງເອີຍເນາະ. ອ້າຍລີຊວນມາພີ່ນ້ອງເອີຍເນາະ. ໂດຍ ອາໄສລົດບໍ່ລີມາມື້ນີ້ກໍໄດ້ ມື້ນີ້ກໍໄດ້. ເພງຫຍັງເຈົ້າມັກນ້ອງນິວ? ຈັ່ງວ່າແຫຼະ ສະໄຕສີດໂລໂຊ ໂລໂຊ ແບບວ່າ ໂອ້ ຕິດລິຂະສິດຫັ້ນນະ. ບາງອັນກໍໄດ້ຢູ່ໃດ໋. ໄດ້ຢູ່ບໍ່? ຝົນອີ່ຫຍັງກໍຕົກໄຫຼລົງທີ່ໜ້າຕ່າງ ເທີຄິດເຖິງສັນບ້າງໄໝນໍເທີ. ຢ້ານຕິດໆນີ້ແຫຼະ ເສກໂລດ. ຮຽບຮ້ອຍໄປຈັກສ່ຳນີ້ກໍໄດ້. ບໍ່ໄດ້ຢູ່ສ່ຳນີ້. ບໍ່ໄດ້ດອກເພງໂລໂຊ ເພງ ບໍ່ໄດ້ບໍ່? ໄດ້ສາມກ່ອນເພງໂລໂຊ ສຸດມັກຂະໜາດ. ເພງຫຍັງເຈົ້າໄດ້? ສົມຊານກັບ ສົມຊານ ມັນຮ້ອງແນວໃດວະ? ດຽວ ປານນີ້ເດ້. ຫຍັງກໍ ແນ່ໃຈ. ແມ່ນໆ ເກີດມາໄມ່ເຄີຍເຈີໃຄຣເໝືອນເທີ. ໂອ້ ເຄີຍຟັງຢູ່ແຕ່ກີ້ ແຕ່ເປັນຍັງນ້ອຍຫັ້ນນະ ແຕ່ອາຍຸ 14 15. ກຳລັງຈູນບໍ່ນີ້? ເກັ່ງໃຈສາຍພິນປະມານ. ໂອ້ ແລ້ວລາວຮ້ອງເພງລາວມື້ນັ້ນນະ ລາວຮ້ອງໄດ້ຢູ່ ມ່ວນຢູ່ແລ້ວ ຮ້ອງເພງ. ນ້ຳສອງສີເປັນບໍ່ພໍ່? ເອົາລອງກ່ອນ ເອົາລອງກ່ອນ. ເຈົ້ານັ່ງລົງກໍໄດ້ ຫາແນວຕັ້ງໄວ້ ມັນກໍໄດ້ ຈະມາມັນສູງກ່ອນ. ເຮີ້ຍ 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 ເຮີ້ຍ. ແປັບໜຶ່ງເດີ ໂຟກັສເອົາ. ບໍ່ມີເງິນຮອດ 50 ລ້ານ ຢ່າຜັນເອົາລູກສາວເພິ່ນ 10 ລ້ານມັນພໍກະເທີນ ໃຈກະເດີນຈັກດອກບໍ່ພໍ ເລື່ອງຄ່າດົນຕີສິນຈອດ ຄ່າເຫຼົ້າຄ່າເບຍອີກເນາະ ຄິດມາກະຂໍເຈົ້າລໍ ບໍ່ນໍຮັກພໍກະເທີນ. ເຮີ້ຍ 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 ເຢາະ. ຊື່ເພງຫຍັງຕົວນີ້? ບໍ່ມີເງິນຮອດ 50 ລ້ານ ຢ່າຜັນເອົາລູກສາວເພິ່ນ ເຊັກ ເຊັກ ນ້ອງເອີຍ ອ້າຍຈົນຂາດເຂີນ ເງິນຄ່າດອງຂາຍມູນແມ່ໄທ ເຊັກ ຊິຢືມເງິນທະນາຄານ ມາແຕ່ງເອົານ້ອງຂວັນໃຈ ຫາກບໍ່ມີແນວຈຳເພິ່ນໄວ້ ນັ່ງໄຫ້ແສນທໍລະມານ. ເຢາະ ເສຍນ້ຳຕາ 50 ລ້ານປະຫານຫົວໃຈ 50 ລ້ານປະຫານໃຈ. ເຮີ້ຍ ເຮີ້ຍ. ໂອ້ຍ ເງິນຫຼາຍ ຖ້າເຂົາໄດ້ເຈົ້າໄປເຮັດຫຍັງ? ເຮີ້ຍ ໃສວ່າຮັກ ສຸດທ້າຍແຕກເປັນແຖວ ໃຈດຳແທ້ນໍນ້ອງແກ້ວ ພໍ່ແມ່ລູກຂະດອງໃຫ້ ເງິນອ້າຍ 10 ລ້ານ ໄດ້ພຽງແຕ່ຄ່າຂະປຸ້ນ. ໂອ້ ເຮີ້ຍ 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 ໄອ້ບຸນ ເຮີ້ຍ ໂອ້ຍ ເຮີ້ຍ ເຮີ້ຍ ເຮີ້ຍ. ຕົວໄດ້ຢູ່ເດ້ ດົນຕີແລ້ວກັນ ໄດ້ແລ້ວ ແລ້ວມັນບໍ່ໃຫ້ ມັນລົດຈະເກົ່າເລີຍເນາະ. ບໍ່ແມ່ນເພງນີ້ເຈົ້າຮ້ອງມື້ນະ ບໍ່ແມ່ນຕົວນີ້ດອກ. ເອົາລອງຕົວນັ້ນ ເພງໄອ້ນ້ອຍເດ້. ເອົາລອງເບິ່ງຕົວນັ້ນ ຈູນໄດ້ບໍ່ຕົວນັ້ນ? ໄປຊະ ພໍແລ້ວກໍ ພໍແລ້ວບໍ່? ໄດ້ແລ້ວ ນີ້ແຫຼະ ມາເບິ່ງຫຼັກຊອກຫຼັກເສົາລາວເນາະ. ແລ້ວອອກໄປແລ້ວຈະມີໄວ້ລາວຕົ້ມ ເຊັກ ເຊັກ. ເອົາໄປ ຊີວິດຄົນຈົນພາກບ້ານເມືອງມາ ພັດພາກວິປານາ ຄົນບາບໜ້າທຳມາຫາກິນ ເຊັກ ເຊັກ ເປັນຊາຍກຳພ້າ ຮ້ອງມານ້ຳຕາໄຫຼລິນ ຫຼັງສູ່ຟ້າ ໜ້າສູ່ດິນ ເຢິບ ເຢິບ ກ້ອຍທຳເລື້ອຍໄປ. ສະບາຍດີເດີລຸງໜວດເດີ. ເຮີ້ຍ ຕ້ອງເອົາແບບນີ້ນະ. ຄົນຮັກຝັງໃຈອາໄລເລື້ອຍມາ ຄິດຢາກເຫັນງານວິວາ ຍິ່ງຄິດຂ້າຈັບຕາມັນມາ ເຫັນໃຈແນ່ນ້ອງ ຈະຄອງຮັກຈົນວັນຕາຍ ເຂົ້າຮ່ວມວ່າຄູ່ໃຈ ຄິດມາຫຼາຍບໍ່ຂໍລືມຕາ. ສຽງຄຳຄວນຫວນຮ້ອງມາ ເປັນສຽງຂອງຊາຍກຳພ້າ ຮ້ອງມານ້ຳຕາໄຫຼລິນ ຈິດໃຈຈົດຈ່ອ ຢາກຂໍເປັນຄູ່ຄຽງຂ້າງ ເຮີ້ຍ ເຮີ້ຍ ຟັງໃຫ້ລຸງນາຍ ໄດ້ຟັງແລ້ວຈົ່ງເຫັນດູ. ເຊັກ ອ້າຍຂໍວິງວອນເປັນເພງມາ ຍິ່ງໄດ້ມີຄວາມເມດຕາ ນຳພາ ເພາະວ່າມັນຊິເຂົ້າກັບປັນຍຸງດີເລີຍ. ໂດຍ ຂໍຕອບແທນທັງກາຍ ແລະໃຈມີຢູ່ ຄົນທີ່ເອັນດູ ຂໍເຊີດຊູອໍນ້ອງນາງ. ເຢາະ ເຮີ້ຍ ເຮີ້ຍ ອໍ ບຸດລິດໄຟກໍມາບາດນີ້. ມາຟັງເພງເດ້. ໂອ້ ມັນມາຟັງເພງນີ້. ໂອ້ ເພາະວ່າ ມົດອັນນີ້ ຄັກໆໆໆ ມົດໂຄງເຄງຫັ້ນ. ບໍ່ແມ່ນມົດລິດໄຟບໍ່? ບໍ່ ມັນບໍ່ໄດ້ຕອດໄດ້ນີ້ ມົດນີ້. ບໍ່ຕອດບໍ່? ບໍ່ຕອດໄດ້. ເອົ້າ ບໍ່ແມ່ນແບບວ່າຊິຕອດ. ບໍ່ ມົດ ມັນຕົວແບບໜຶ່ງອີກ ຄ້າຍໆດຽວແຫຼະ. ເອົາບໍ່? ເອົາເພງຫຍັງອີກ? ຈັ່ງວ່າເດີ ເຮົາກໍບໍ່ຮູ້. ໄດ້ບັດມາເຕັ້ນ. ໄດ້ ຈັ່ງວ່າສາມຊ່າເປັນບໍ່ພໍ່? ເອົາເບິ່ງດູ ເພງຫຍັງກໍໄດ້ ສາມຊ່າ. ສາມຊ່າ. ມັນຊິ ເອົາລຸງໜວດຍ່ອງ. ເຈົ້າຊິໄປແທ້ບໍ່ ບໍ່ຄິດຕໍ່ສອງເຮົາເວົ້າກັນ ໃຈດຳ ສາມຊ່າ ພີ່ນ້ອງ ສາມຊ່າ. ເຈົ້າເຮັດແບບນີ້ ເຈົ້າບໍ່ຮັກອ້າຍແລ້ວ ໝົດແລ້ວຄວາມຮັກເຄີຍມີ. ບໍ່ຄືແຕ່ກີ້ ດຽວນີ້ນ້ອງເປັນຈັ່ງໃດ ຢູ່ກັບເຂົານ້ອງຄືຊິດີ ໄປພົບຄົນດີ ມັ່ງມີເງິນທອງ ນ້ອງບໍ່ມາໝາຍປອງ ປະຄອງຄວາມຮັກຂອງເຮົາ. ບໍ່ໄດ້ເນາະ. ນ້ອງລືມທຸກຢ່າງ ຄວາມຮັກ ດາວເຕັ້ນ ພີ່ນ້ອງ ດາວເຕັ້ນ. ເຮີ້ຍ ເຮີ້ຍ. ນ້ອງມາລືມມັນ ທຸກວັນອ້າຍໄດ້ແຕ່ຄອຍ. ເຮີ້ຍ. ເຮີ້ຍນ້ອງ ອ້າຍນີ້ກໍຮ້ອງຄວາມຈຳ. ບໍ່ຈັກເລີຍ ຈັກເປັນເພງຫຍັງ. ອ່ະ ໄດ້ແລ້ວເນາະ ເພງເນາະ. ປ່ອຍອ້າຍຄົນດຽວນີ້ບໍ່? ຍັງມ່ວນຢູ່. ສາວໃຈດຳ ຈົບເພງກ່ອນ. ລືມຄຳສັນຍາກັນນ້ອງ. ແທ້ອ້າຍນໍນ້ອງນາງ ເຮີ້ຍ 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 ອ້າຍຮັກເຈົ້າເດີ ເຂົ້າໃຈໄປ. ພໍໄດ້ກໍໄດ້ ຢ່າເສຍເມື່ອຍ ເບຣກກ່ອນ. ໄດ້ແລ້ວ ມັນຫຼົງ ມັນຫຼົງ ລຶກອີ່ຫຼີເນາະ. ຄ້າຍກັບເພງຫັ້ນນະ. ໂອ້ຍ ຖ້າລະວອກລະວັດກໍໄດ້ເບິດແຫຼະ ມັນຫາກລຳບໍ່ໄດ້. ເມື່ອຍເດີເບິ່ງເຈົ້າ. ໂດຍ ໂດຍ. ພໍຫຼິ້ນແບບ ເມື່ອຍ ຈັກວ່າໄວນີ້ ບໍ່ພໍຫຼິ້ນ. ຈັກວ່າໄວມັນເມື່ອຍໃດ ມັນຕ້ອງໃຊ້ຄວາມພະຍາຍາມແບບເຕີບໜຶ່ງຢູ່. ໄປພໍ່ ໄປ ຫາເບິ່ງເສົາເຮືອນໃໝ່ເຈົ້າແດ່ພໍ່. ບໍ່ຢາກອັນນະຫຼາຍປານໃດໄດ໋ ຢ້ານ ບໍ່ໄດ້ຢູ່ ໄດ້ຢູ່ ໄດ້ບໍ່? ໄດ້ແລ້ວ ລາວກຳລັງເຂົ້າ ເອົານ້ອງເມຍເຮົາເດີ ເດີ ໂອ້ ນ້ອງເມຍ ເຮີ້ຍ ເຮີ້ຍ ຢຸດ ຢຸດ ບໍ່ຢູ່ ບໍ່ໝູ່ບໍ່ພວກ ເຮີ້ຍ ເຮີ້ຍ ເອົາຫູປິດຕາ ລຸງຄຸນພາເພິ່ນຜ່ານ ເຮີ້ຍ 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 ເອົາ ຟັງຜູ້ດຽວນະ ຜູ້ຕໍ່ກໍລົງບອກເຮົາເພິ່ນໄດ້ບໍ່ຢູ່. ເຮີ້ຍ ເມຍເອີຍເມຍ ຕັ້ງໝໍ້ເບຍລຳກາງນຳເອງ ເຮົາຫຼິ້ນເຮືອນເບິ່ງໝູ່ເດັກນ້ອຍ ເຮີ້ຍ ເຮີ້ຍ ຊ້ຳເຕີມ ບໍ່ເອົາບໍ່ຢູ່ ເຮີ້ຍ ເຮີ້ຍ ຢ່າຫ້າວ ຢ່າຫ້າວ ພີ່ນ້ອງ ຢ່າຫ້າວ ຢ່າຫ້າວເດີ ຢ່າຫ້າວ ເອົາຕົບມືຊວດໆ ມ່ວນໆໆ ຢ່າຫ້າວ ພີ່ນ້ອງ ຢ່າຫ້າວ. ໂອ້ ຍ ຫຼໍ່ອີ່ຫຼີເນາະ ຈັງຫວະໄວມັນຫາກເມື່ອຍໄວ ຫັດຊິຫຼິ້ນຮອດສອງເພງຊ້ອນ ສາມເພງຊ້ອນບໍ່ໄດ້. ໂດຍ ເມື່ອຍເຕີບຢູ່ ລະດັບໜຶ່ງຢູ່ ຄືວ່າຫັ້ນແຫຼະ. ມັນຫຼາຍແນວຄຸມເດ້ ໃຊ້ມືສາມນິ້ວນີ້. ເມື່ອຍເດ້ ເຫັນບໍ່ລະ? ເມື່ອຍ. ຖ້າເພງຊ້ານີ້ ຕິດຕໍ່ເລີຍ ບໍ່ເປັນຫຍັງ. ໃສວ່າຊັງເຂົາ ພັດກັບໄປເວົ້າກັບເຂົາເຮັດຫຍັງ? ໄດ້ບໍ່ພໍ່ເພງນີ້? ບໍ່ໄດ້ ໃຫ້ ບໍ່ທັນໄດ້ ຍັງບໍ່ໄດ້ເນາະ ຍັງບໍ່ເຄີຍເຫັນເນາະ. ເພງອອກໃໝ່ນີ້ ເພງລຸ້ນໃໝ່ເນາະ ຍຸກ 90 ນະ ລາວນີ້ໄດ້. ໂດຍ ໂດຍ ຍຸກແຕ່ກ່ອນ ແຕ່ກ່ອນພຸ້ນໄດ້ຢູ່ ແຕ່ລຸ້ນນັ້ນຍັງແຫຼລຳເຊອອກ. ແຫຼລຳເຊ ຄາວນັ້ນໃຊ້ໂທລະສັບຢູ່ ພໍໄດ້ຟັງເນາະ ຟັງມັນຈື່ມາແຕ່ພຸ້ນແຫຼະ ແບບນີ້ບໍ່ໄດ້ຟັງ. ແມ່ນແຫຼະ ເຮົາມັນກໍຕ້ອງຟັງໃນຢູທູບອີ່ຫຍັງມັນກໍຈື່. ແມ່ນ ລາວຢູ່ຊີ້ແລ້ວຊິເອົາມາ ໄດ້ຟັງເນາະ ແຕ່ກີ້ລາວກໍຈື່ມາແຕ່ກີ້ພຸ້ນ. ເອົາວິທະຍຸມາກໍຊື້ຖ່ານມາໃສ່ກໍພໍດີ ໂອ້ຍ ບໍ່ໄຫວແລ້ວ. ຫຼາຍແນວຊື້ໂພດ ຊື້ມາກໍໄດ້ສອງມື້ສາມມື້ ເບິດ. ວິທະຍຸ ວິທະຍຸ ກໍດຶກຖິ້ມ ຍັງແຕ່ຫາງມັນມາແປງເອົາເອງ. ໄປແຍ່ໄຂ່ມົດແດງຫົນທາງ ຄືຍັງຄັກຢູ່ຫັ້ນ ມາຕໍ່ສາຍໄຟໃສ່ ພໍໄດ້ຟັງ. ມັນຍັງມີຜູ້ຊື້ຕໍ່ອີກ. ເອົາເນາະ ພີ່ນ້ອງເນາະ ບັດນີ້ກໍໄດ້ເວລາພໍສົມຄວນແລ້ວ ພີ່ນ້ອງເອີຍເນາະ. ບັດນີ້ກໍຊິໄດ້ຈົບຄລິບກັນເດີ ພີ່ນ້ອງເອີຍ. ຈົບແລ້ວບໍ່? ໂດຍ ມັນກໍຢາກມືດໆແດ່ແຫຼະ. ເທື່ອກໍຫຼິ້ນພິນຜູ້ດຽວ ຫຼິ້ນແຕ່ສຽງພິນແຫຼະ ບໍ່ໄດ້ຮ້ອງ ບໍ່ເມື່ອຍກໍ ພໍບໍ່ເຫງົາເນາະ. ພໍໄດ້ຟັງສຽງຄົນ ປຸກຕົວນີ້ຂຶ້ນຊິ ອີກແລ້ວນ້ອງເອີຍ ສະຫວ່າງ ຊານລາວກໍໄດ້ໝ່ອງຢູ່ ຄືເຫັນນີ້ແຫຼະ. ໂດຍ ນະ ມາຢ້ຽມຄັ້ງແລກບໍ່ນິວກໍໄດ້ ພີ່ນ້ອງເອີຍເນາະ. ຜູ້ເຮືອນບ້ານເຮືອນຊ່ອງລະ ນີ້ບໍ່ຫຼັກເສົາວ່າຊິເຮັດໃໝ່ຫະພໍ່? ອັນນີ້ແຫຼະ. ຈັກເສົາແລ້ວຫະ? ໄດ້ຈັກເສົາ? ໄດ້ຫົກ ຍັງໃນປ່າຫັ້ນສາມຕົ້ນ. ຊິເຮັດເຮືອນເກົ້າເສົາບໍ່? ມື້ແລງເອົາມາຄົບເບິດແລ້ວ ພໍດີມື້ອື່ນຊິໄດ້ຍໍນະ. ໂດຍ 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 ເຮືອນນີ້ເຮັດແບບສະໄຕລ໌ໃດ ໝາຫອນບໍ່ ຫຼືວ່າຊົງກຸບບໍ່ ຫຼືແນວໃດ? ໃຫ້ໄດ້ເປັນທາງນອກມັນແບບຕົວນີ້ແຫຼະ. ທາງນອກ ມັນເປັນສອງພາກ ຄືແບບວ່າຫ້ອງນອນຫ້ອງໜຶ່ງ ແລ້ວກະ ຫ້ອງນອນແບບນັ້ນ ທາງໜ້າກໍເປັນເກີຍອອກໄປເນາະ. ມັນຊິອ້ອມແມ່ນເບິດນະ ທາງເກີຍເນາະ. ເປັນເກີຍ ເປັນເກີຍເບິດ. ເກີຍແມ່ນນັ່ງຫຼິ້ນ ນັ່ງຮົມ ນັ່ງເຊົາບໍ່? ແມ່ນແຫຼະ. ເອົາເນາະ ພີ່ນ້ອງເນາະ ເບິ່ງເປັນແນວໃດກໍແລ້ວຊິອັບເດດໃຫ້ເພິ່ນເບິ່ງໃໝ່ ພີ່ນ້ອງເອີຍເນາະ. ຕະປູກະພໍບໍ່ພໍກະຈັ່ງວ່າກັນເດີ ພໍຢູ່ບໍ່ຕະປູເຈົ້າ? ພໍຢູ່ດອກ ແຕ່ວ່າຕະປູກຸບນະ ເຮົາຊື້ມາອີກໂລໜຶ່ງພຸ້ນກີ້ນີ້ ມາຕີຝາກະຈາດ ກະຕີໃສ່ໄວ້ຫັ້ນແຫຼະ. ເຮັດພໍໄດ້ຢູ່ ພໍໄດ້ ໄຄກວ່າອັນເກົ່າ ອັນເກົ່າແລ້ວມັນຊຸດໂຊມແຮງ ຄັນບໍ່ໄດ້ຂຶ້ນຢຽບນີ້ ເອົາ ຮຽບຮ້ອຍ. ນອນບໍ່ໄດ້ເນາະ. ຂະໜາດກະບະລົດບ່າວນິວເຊົ້ານີ້ກໍຈະວ່າຢາກຍົກລໍ້ພີ່ນ້ອງເອີຍເນາະ. ໜັກ ຢາກຍົກ ດຽວຈະໄປຫາໃຜມາຊ່ອຍ. ໄດ້ຜູ້ໜຶ່ງມາຊ່ອຍ. ຕອນຍົກນີ້ລຸງຫຼອດວ່າຊິບໍ່ປານໃດ ແຕ່ຕອນທີ່ວ່າຈັບໄມ້ນະ ບໍ່ມີຄົນຈັບຊ່ອຍ. ແມ່ນ ອັນນັ້ນ ສຳຄັນເດ້. ແມ່ນ. ກະ ຍົກຂຶ້ນແລ້ວເອົາ ຄືເອົາຄາງມັນໃສ່ວິດແລ້ວພໍດອກບາດ. ສະບາຍດອກເນາະ. ເບິ່ງຕົວຈິງກ່ອນວ່າ ເຈົ້າກັບຄົນຮູ້ລຶ້ງເຄີຍບໍ່ມີບໍ່ ຄັນເອົາມາໄດ້ ແຕ່ຊຸມເຮົາຢູ່ໄດ້ກະ ມັນກະໄດ້ຢູ່. ບໍ່ ຢ້ານຍາກຄືເກົ່າ. ກະບໍ່ຍາກດອກ ຄັນເຮົາມາຕົງເວລາກັນຫັ້ນນະ. ຢ່າແຕ່ມາແລ້ວບໍ່ຖືກເວລາກັນຫັ້ນເນາະ. ຫາເຂົາກໍຖາມຫາແຕ່ເງິນ. ໂອ້ ບໍ່ໄຫວຕົວນີ້. ມັນເຮົາ ຄັນຊ່ວງເຂົາດຳນານີ້ ຄັນວ່າຈ້າງກໍຄືເວົ້າຫັ້ນແຫຼະ ຈ້າງກໍແພງ. ເຮົາເງິນເຮົານີ້ກໍຍັງຈັກຊິພໍບໍ່ພໍຫັ້ນນະ ຊື້ສັງກະສີ ຊື້ຜ້າກະຈາດແດ່. ຫາມາຍໍຊ່ອຍໃຫ້ 50 ພັນລະຢ່າ ຍໍແລ້ວແລ້ວໄປບາດນີ້. ຄ່ອຍເຮັດໄປຫັ້ນແຫຼະ ເຮັດຈັ່ງໃດ ມັນ ສ່ຳເຮົາເຮັດໄດ້ຫັ້ນແຫຼະເນາະ. ເຮັດຫຼາຍກໍ ສວນເນາະ. ສູ້ອີ່ຫຼີເນາະ ສວນກໍໄດ້ ສູ້ຊີວິດຄືເຈົ້າຂອງເລີຍ. ຈົກຄືກັນໄດ໋ ບັດຄົນອື່ນມາບາຍ ວ້າ ບຸ້ມບ້ຽວເບິດ ອັນນີ້ ໄດ້ ບັດຂ້ອຍບັດ ຂຸດເບິດເລີຍນີ້ ຈົນວ່າລ່ອນໝົດເນາະ. ໄປຊະ ອອກໄປເອົານັ້ນນຳເຮົານີ້ ຢູ່ນອກພຸ້ນແຫຼະ ໄປ ອອກໄປເອົາໄຂ່ເອົາຫຍັງນີ້ຢູ່ພຸ້ນ. ເຊືອກເຈົ້າມີບໍ່? ບໍ່ມີແລ້ວ. ຄັນນັ້ນກະ ເຊືອກນີ້ແຫຼະ ແກ້ຕົວເກົ່າມັນເດ້. ເຮົາຈະເອົາເຊືອກເຮົາໄວ້ໂລດກໍໄດ້ ເປັນຫຍັງ. ເຊືອກນີ້ຊິມັດໄດ້ບໍ່? ມັດຍາກແລ້ວ ເອົາເຊືອກເຮົາໂລດແຫຼະ. ໄດ້ ບໍ່ໄດ້. ແກ້ຕົວເກົ່າ. ເອົາໃຫ້ລາວ ເອົາເນາະພີ່ນ້ອງເນາະ ບັດນີ້ກໍຊິໄດ້ຈົບຄລິບໄວ້ພຽງສ່ຳນີ້ເດີພີ່ນ້ອງເດີເນາະ. ມັນກໍໄດ້ເວລາພໍສົມຄວນແລ້ວພີ່ນ້ອງເອີຍ ທ້ອງຟ້າກໍມືດຄຶ້ມມາແລ້ວພີ່ນ້ອງເອີຍເນາະ. ພຸ້ນແຫຼະ ຊິໄດ້ເດີນທາງໄປທາງບ້ານຫຍັງເນາະ ບ້ານຫຍັງເນາະພີ່ນ້ອງເອີຍເນາະ. ຊິເດີນທາງໄປຊື້ດິນຊື້ດອນໃຫ້ເພິ່ນເນາະພີ່ນ້ອງເນາະ ກັບອ້າຍລີເພິ່ນເນາະພີ່ນ້ອງເນາະ. ເນາະ ບັກໝີ່ກໍຫຼາຍຂະໜາດເນາະ. ມັນບໍ່ແມ່ນໝີ່ໜັງບໍ່? ເອົາເມືອມື້ນັ້ນນະ ບໍ່ໄດ້ກິນບໍ່ໄດ້ເດ້ລູກ. ເປັນແບບ ເນົ່ານະ ເມຍຜ່ານະບໍ່ໄດ້ໄປຊະ. ມັນເປັນໝາກໝີ່ແບບໜຽວໆບໍ່ອ້າຍ? ໝາກໝີ່ໄປຊະບຸ ແຕ່ກິນບໍ່ໄດ້ນະ ເວົ້າງ່າຍໆນະ. ຈັກມັນເປັນຫຍັງ? ບໍ່ ມັນເບິ່ງໝາກມັນກໍຮູ້. ເອົານີ້ນະ ຕາມັນນີ້ຕີກຽງ. ໝາກໝີ່ປ່າແທ້ເນາະ ອັນນີ້ເນາະ. ເອີ ຈົບຄລິບແລ້ວບໍ່? ໂດຍ ວ່າຊິຈົບຄລິບແລ້ວ. ໂດຍ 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 ບາຍບາຍເດີ ສະບາຍດີເດີພີ່ນ້ອງເດີເນາະ. ເຈົ້າ ເຈົ້າ ໂດຍ ເອົາ ບາຍບາຍພີ່ນ້ອງເນາະ.